ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܬ، ܓܘ ܟܠ ܡܬܥܡܪܢܝܬܐ ܩܕܡܝܬܐ ܒܪܝܟܐ. ܡܢܕܪܫ ܐܝܩܪܐ ܝܠܗ ܕܗܡܙܡܢ ܥܡܘܟܘܢ ܠܕܐܗܐ ܚܘܪܙܐ ܚܕܬܐ ܒܢܝ̈ ܐܘܡܬܝ ܕܡܩܪܒܚ ܩܬܘܟܘܢ ܠܐܟܐ ܡܢ ܐܫܘܪ ܣܬ ܡܢ ܣܝܕܢܝ ܐܘܣܬܪܠܝܐ. ܚܘܪܙܢ ܐܡܝܢܐܝܬ ܝܠܗ ܒܓܪܫܐ ܝܠܗ ܐܟܕ ܐܝܣܚܩ، ܐܟܕ Isaac، ܟܐ ܓܪܫ ܠܗܘܢ ܐܢܐ ܒܢܝ̈ ܐܘܡܬܝ، ܐܢܐ videos. ܘܐܫܘܪ ܣܬ ܒܬ ܚܝܠܢܐ ܒܬ ܗܘܐ ܨܦܝܝ. ܘܐܚܪ̈ܢܐ approach ܥܒܝܕܢ ܝܢܐ ܩܕ ܒܥܝ ܡܬܝ ܡܛܥܢܘܝܬ̈ܐ ܕܫܘܠܢ̈ܐ، ܐܝܬ ܗܘܐ lawyers ܐܚܪ̈ܢܐ ܩܕ ܒܥܝ ܡܬܝ advertisement ܓܢܝܗܝ، ܐܢܝ ܪܒܐ ܒܫܝܢܐ، ܐܢܝ ܒܠܟܐ ܫܪܚ ܠܗܘܢ ܓܘ ܬܪܝ ܝܪ̈ܚܐ ܥܕܢܐ ܡܬܚ ܩܐ ܐܬܘܪ̈ܝܐ ܗܠܒܬ، ܡܬܚ ܠܗܘܢ ܐܢܝ. ܘܐܦ ܐܢܝ ܕܝܢܐ ܡܢ ܥܕܬܐ ܟܠܕܝܬܐ ܝܢܐ، ܒܝܕܥܝܐ ܝܢܐ ܓܢܗ ܐܬܘܪ̈ܝܐ ܡܨܝ، ܝܥܢܝ، ܗܝ business ܝܠܗ ܐܚܪܢܐ ܡܨܝ ܡܬܝ ܠܗ ܠܐܫܘܪ ܣܬ. ܐܫܘܪ ܣܬ 24 ܣܥܬ̈ܐ ܦܘܠܚܢܐ ܠܐ ܝܠܗ ܐܚܟܝ ܓܘ ܐܘܣܬܪܠܝܐ، ܓܘ ܕܘܢܝܐ ܟܠܗ. ܒܘܬ ܐܝ ܣܒܒ ܐܚܪܬܐ ܗܡܙܡ ܗܘܐ ܠܝ ܒܢܝ̈ ܐܘܡܬܝ ܒܘܬ culture ܕܝܢ، ܕܙܡܪܢ، ܙܡܪܢ، ܙܡܪ̈ܝܬܢ ܒܢܝ̈ ܐܘܡܬܝ ܨܦܝܝ ܝܢܐ. ܘܟܡܐ ܙܝܕܝ ܒܘܫ ܨܦܝܝ. ܐܝܢܐ ܡܥܢܝܐ ܝܗܘܐ ܗܡ ܡܘܣܝܩܝ، music، ܡܣܩܝ ܠܗ ܠܚܕ ܕܪܓܐ ܥܠܝܐ، ܘܗܡ ܐܘܦ ܙܐ lyrics، ܚܒܪ̈ܢܐ ܙܐ ܝܣܩܝ ܠܚܕ ܕܪܓܐ ܥܠܝܐ. ܠܐ ܡܨܚ ܐܚܢܢ، مثلا، ܓܘ ܐܡܐ ܙܡܪ̈ܐ ܗܡܫܐ ܚܕ ܙܡܪܚ ܗܝ ܒܪܘܢܐ ܕܡܡܘܢܝ، ܒܪܘܢܐ ܕܡܡܘܢܝ، ܒܪܘܢܐ ܕܥܡܝ، ܒܪܬ ܥܡܝ. ܚܕ ܙܡܪܬܐ ܬܪܝ ܙܡܪ̈ܝܬܐ ܗܐ. ܐܝܢܐ ܠܐ ܟܠܗ ܐܗܐ ܡܢܕܝ. ܝܐ ܠܐ ܚܕ ܡܢܕܝ ܝܥܢܝ ܩܐ ܛܘܦܣܐ، ܒܬ ܚܙܝܬ ܚܕ ܙܡܪܐ ܕܘܠ ܙܡܝܪܐ ܗܘ ܡܢܕܝ ܗܘ ܐܚܪܢܐ ܒܬ ܗܘܐ ܚܦܨ ܠܗ ܐܚܪܢܐ، ܐܝܢܐ ܗܠ ܗܘ copy ܕܗܘ ܐܚܪܢܐ ܝܠܗ، ܚܒܪ̈ܢܐ ܫܘܚܠܦܐ ܝܠܗ. ܒܘܫ ܨܦܝܝ ܝܠܗ ܐܡܐ، ܝܥܢܝ، ܙܡܪܢ ܢܦܠܝ ܓܘ ܚܕ ܬܘܩܠܐ ܒܘܫ ܚܕܬܐ، ܠܚܕ level ܐܚܪܢܐ. ܩܕ ܕܘܢܝܐ culture ܠܐ ܒܥܝܐ ܢܩܠܐ ܒܢܝ̈ ܐܘܡܬܝ. ܘܒܛܠܒܐ ܝܠܗ ܡܢܢ ܩܕ ܐܢܝ ܛܠܒܝܬܘܟܘܢ ܛܠܝܒܝܬܘܢ ܘܩܕ ܐܚܢܢ ܙܡܪܝ ܙܐ ܚܕܟܡܐ ܥܒܕܝܬ̈ܐ ܫܘܠܐ ܓܘܪܐ ܒܬ ܥܒܕܚ. ܒܬ ܥܒܕܚ ܐܘܦ ܙܐ New Year's ܒܬ ܥܒܕܚ. ܝܥܢܝ New Year ܚܣܩ ܠܗ ܪܒܐ ܓܘܪܐ ܒܢܝ̈ ܐܘܡܬܝ. New Year ܐܬܘܪܝܬܐ، ܒܬ ܥܒܕܚ ܚܕܟܡܐ ܡܢܕܝܢ̈ܐ ܒܢܝ̈ ܐܘܡܬܝ ܠܚܕ ܕܪܓܐ ܐܚܪܢܐ. ܩܕ ܦܝܫܝ ܩܐ culture، ܩܐ ܓܢܢ، ܩܐ ܐܘܡܬܐ ܐܬܘܪܝܬܐ، ܩܐ ܡܠܬܐ ܢܘܟܪܝܬܐ ܕܚܙܝ ܠܗ ܩܕ ܝܕܥܝ. ܚܕ civilized nation، ܕܡܓܕ ܐܢܐ ܐܣܝܪ̈ܐ ܝܗܘܘ ܒܕܐܢܝ ܐܒܗ̈ܬܐ. ܐܘܦ ܙܐ، ܩܐ ܛܘܦܣܐ ܟܡܐ ܫܢ̈ܐ ܩܕܡ ܐܕܝܐ ܐܝܬ ܗܘܐ ܚܕܐ ܓܗܐ ܡܘܬܒܢ ܗܘܐ ܠܗ ܒܚܫܒܐ ܠܬܠܦܙܝܘܢ، ܠTV، ܥܕܢܐ ܬܠܚ ܗܘܐ 24 hour، ܚܕ ܡܢ ܪܩܕܐ ܕܝܠܕ̈ܐ ܒܢܬ̈ܐ ܕܝܗܘܐ ܕܡܕܪܫܬܐ ܒܚܫܒܐ ܐܬܘܪܝܬܐ ܕܡܪܝ ܢܪܣܝ، ܠܐܟܐ ܒܣܝܕܢܝ ܝܗܘܐ. ܐܢܐ ܦܠܝܛܐ ܝܗܘܐ ܩܐ 1 ܒܢܝܣܢ، ܒܢܝ̈ ܐܘܡܬܝ، ܐܝܢ ܗܘ ܒܘܫ ܫܦܝܪܐ ܚܘܪܙܐ ܝܗܘܐ، ܩܕ ܐܢܝ ܝܠܕ̈ܐ ܒܢܬ̈ܐ ܓܘ ܕܐܢܝ 11 ܣܪܝܕܐ ܩܕ ܗܘܝ ܒܪܩܕܐ. ܓܘ ܕܥܬܝܕ، ܓܪܓ ܬܡܐ ܓܘ ܡܕܪܫܬܐ ܐܬܘܪܝܬܐ، ܠܐ ܓܘ ܡܕܪܫܬܐ ܓܘ ܡܨܝ ܡܚܝ ܟܕܪ̈ܐ ܫܘܠܐ، ܗܘܝܐ ܓܘܪܬܐ، ܘܐܚܢܢ ܒܬ ܗܘܚ ܡܢܝܗܝ. ܝܥܢܝ، ܐܫܘܪ ܣܬ، ܐܝܘ، ܣܝܒܐ ܣܝܪܐ ܦܪܢ. ܣܒܒ ܐܢܝ ܥܒܝܕܐ ܗܘܐ ܒܚܦܨ ܠܗ ܪܒܐ ܨܦܝܝ ܗܘܐ. ܘܐܝܓܗ ܕܚܘܪܙܐ ܐܚܪܢܐ ܒܬ ܥܒܕܚ concert ܒܢܝ̈ ܐܘܡܬܝ، ܒܬ ܥܒܕܚ ܠܗ ܒܚܕ ܕܪܓܐ ܪܒܐ ܦܪܝܫܐ ܒܢܝ̈ ܐܘܡܬܝ. ܒܬ ܗܘܝܐ ܠܕܪܓܐ international. ܫܡܥܡܘܢ. ܦܠܚܐ ܝܗܘܐ ܥܠܘܗ ܐܚܘܢܝ ܬܘܢܝ، ܐܝܢܐ ܚܪܬܐ ܗܘܐ ܠܗ coronavirus، ܚܕܟܡܐ ܟܠܝ ܠܗ، ܐܝܢܐ ܒܬ ܗܘܝ ܠܢ ܫܘܠܢ̈ܐ ܩܕ، ܝܥܢܝ، ܐܘܡܬܢ ܐܬܘܪܝܬܐ ܓܘ ܕܘܢܝܐ، ܪܫܐ ܡܨܝܬܐ ܕܐܬܘܪ̈ܝܐ ܘܚܙܝܬܐ، vision. ܐܝܬ ܪܒܐ ܐܬܘܪ̈ܝܐ ܒܢܝ̈ ܐܘܡܬܝ ܒܚܫܒܐ، ܐܚܟܝ ܠܐ ܩܐ ܗܢܝܢ ܓܢܗ، ܩܐ ܩܢܝܬܐ ܕܓܢܗ، ܐܢ ܦܠܚܝ ܙܐ ܓܘ ܐܘܡܬܐ، ܦܠܚܝ ܩܕ ܐܢܝ ܚܕ 10 ܕܘܠܪ ܫܩܠܝ ܡܢ ܕܗܘ ܐܢܫܐ، ܡܢ ܕܗܘ ܐܚܪܢܐ، ܡܢ ܕܗܘ ܐܚܪܢܐ. ܐܢܝ ܠܐ ܡܢܬܝ، ܣܒܒ ܐܢܝ ܫܘܠܐ ܝܠܗ. ܓܒܝܬܐ ܝܠܗ. ܓܒܝܬܐ ܝܠܗ. ܒܬ ܐܙܠܝ ܡܠܦܝ ܐܚܪ̈ܢܐ ܡܘܪܘܢ، ܩܐ ܓܢܝ ܩܕ ܐܡܪܝ ܡܘܪܘܢ ܐܚܢܢ ܝܘܚ ܓܘܪ̈ܢܐ، ܐܚܢܢ ܝܘܚ ܕܒܪ̈ܢܐ. ܠܐ، ܠܐ، ܐܚܬܘܢ بالون ܝܬܘܢ. ܐܝ بالون ܒܚܟܡܬܐ ܫܟܝܬܘܢ. ܫܘܡ ܡܢܕܝ ܠܐ ܝܬܘܢ. ܩܐ ܓܢܘܟܘܢ ܐܫܡܐ ܝܗܒܝܬܘܢ. ܐܝܢܐ ܚܙܝܡܘܢ ܩܕ ܗܠ ܐܢܝ ܓܪܓ ܐܘܡܬܐ ܐܬܘܪܝܬܐ ܐܚܪܢܐ ܓܪܓ ܬܢܝܐ ܠܗܘܢ ܩܕ ܝܬܒܝ ܠܡܪܙܐ. ܠܐ ܝܠܗ ܐܘܡܬܐ ܐܬܘܪܝܬܐ ܚܩܠܐ ܩܕ ܐܬܝ ܓܘ ܓܪܦܝ، ܥܒܕܝ، ܡܣܚܪܝ، ܛܠܝ، ܓܚܟܝ. ܠܐ ܝܠܗ. ܐܝܬܢ ܐܢܝܐ ܕܒܪܢܫܐ ܐܝܬ ܠܗ. ܐܢܝܐ ܕܝܘܟܘܢ ܓܪܓ ܡܢܟܣܐ ܠܘܟܘܢ. ܘܐܝܬ ܠܘܟܘܢ ܐܝ moral responsibility. ܐܝ ܡܫܬܐܠܢܘܬܐ ܩܕ ܐܗܐ ܚܠܛܐ ܠܐ ܥܒܕܝܬܘܢ ܠܗ. ܐܢ ܐܢܬ ܚܕ ܐܢܫܐ ܠܐ ܝܘܬ ܡܨܝܢܐ، ܘܗܠ ܣܢܝܩܐ ܕܒܥܝܬ ܡܚܙܬ ܠܓܢܘܟ ܩܕ ܝܘܬ ܡܨܝܢܐ، ܠܐ ܝܘܬ ܡܓܒܘܪ ܕܥܒܕܬ ܗܕܟܐ ܚܝܠܐ ܠܓܢܘܟ. ܟܠܝ ܐܚܪܢܐ ܒܥܒܕܝ ܠܗ، ܐܢܬ ܟܠܝ ܡܢܗ. ܩܕ ܠܐ ܗܘܝܐ ܡܢܟܦܢܬܐ. ܟܠ ܚܕ ܥܒܕܘܬܐ، ܟܠ ܡܢܕܝ. ܚܠܛܐ ܠܐ ܗܘܝ ܓܘ ܫܘܠܐ ܕܐܘܡܬܐ. ܐܝܢܐ ܐܢ ܚܕ ܡܢܗ ܗܠ ܘܝܢܐ ܚܕ ܪܩܕܐ ܕܩܡ ܨܠܝܒܐ ܟܐ ܗܘܝ ܡܠܝܘܙܐ ܘܣܛܢܐ، ܐܝ ܡܠܝܙܬܐ ܒܬ ܗܘܝܐ ܚܘܙܕܓܐ ܠܥܡܐ ܐܬܘܪܝܐ ܗܠ ܡܕܥܪܐ ܠܗ ܠܒܪܐ، ܗܠ ܡܕܥܪܐ ܠܗ ܠܒܪܐ. ܐܝܢܐ ܐܢܝ ܐܝܬ ܠܗܘܢ vision، ܐܝܬ ܠܗܘܢ ܡܨܝܬܐ، ܐܝܬ ܠܗܘܢ ܚܝܠܐ، ܐܝܬ ܠܗܘܢ ܝܕܥܬܐ، ܐܢܝ ܓܪܓ ܢܦܠܝ spearhead. ܠܐ ܩܕ ܐܡܪܝ ܐܚܢܢ ܕܒܪܢܐ، ܐܚܢܢ ܠܐ. ܩܕ ܡܟܡܠܝ ܠܗ ܐܝ ܒܠܝܬܐ ܐܬܘܪܝܬܐ ܕܘܙ ܩܐ ܕܘܢܝܐ. ܡܚܙܝ ܠܗ ܗܘ ܫܟܠܐ ܕܘܙ، ܗܘ ܢܘܗܪܐ ܕܘܙ ܗܘܝ، ܩܕ ܐܚܪܢܐ ܚܙܝ ܩܡ ܪܝܙܝ ܐܢܝ ܕܡܓܕ Assyrian ܝܢܐ. ܠܝܬ ܛܠܬܐ. ܐܝܢܐ ܐܝܬ ܐܚܪܢܐ ܒܐܡܪܐ ܦܬܚܐ ܠܗ ܕܘܟܢ̈ܐ ܠܐܬܘܪܝܘܬܐ. ܐܬܘܪܝܘܬܐ ܠܐ ܝܠܗ ܕܘܟܢܐ، ܠܐ ܝܠܗ بازار. ܩܕ ܕܐܟܝ ܒܥܝ ܠܒܘܟܘܢ ܦܠܚܝܬܘܢ ܓܘܗ، ܝܐ ܗܡܙܡܝܬܘܢ، ܝܐ ܡܟܪܙܝܬܘܢ ܚܠܛܐ ܩܐ ܐܢܫ̈ܐ. ܠܐ ܒܝܕܥܝܐ ܝܬܘܢ، ܐܚܬܘܟܘܢ ܡܢܘܟܘܢ ܡܢ ܕܐܢܝ ܕܗܕܟܐ ܐܢܫ̈ܐ ܝܢܐ ܠܐ ܦܠܛ ܚܕ ܡܢܕܝ، ܝܥܢܝ ܚܕ ܝܘܡܐ ܩܐ ܐܬܘܪܝܘܬܐ ܠܐ ܥܒܕܝܬܘܢ ܚܕ ܡܢܕܝ. ܐܝܢܐ ܩܐ ܚܪܒܐ ܒܥܒܕܝܬܘܢ، ܩܐ ܬܠܚܐ ܒܥܒܕܝܬܘܢ. ܬܘܬܘ ܐܗܐ ܐܬܐ ܡܪܘܡܐ، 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 ܗܠ ܡܢ ܕܗܝ ܦܬܐ ܐܚܪܬܐ ܒܪܫ ܒܓܚܟܐ ܘܡܚܝܐ خنجر ܚܨܐ ܕܐܬܐ ܓܢܗ. ܡܩܘܕܐ ܝܬܘܢ ܒܚܠܛܘܟܘܢ. ܒܝܕܥܝܐ ܝܠܗ ܐܚܢܢ ܐܬܘܪ̈ܝܐ ܒܢܡܬܝ، ܦܘܠܚܢܐ ܒܐܘܪܚܐ ܚܕܬܐ. ܣܪܛܐ، ܗܠ ܕܗܝ ܫܝܫܠܬܐ ܝܬܝܪܬܐ ܘܡܝܘܩܪܬܐ ܐܬܘܪܝܬܐ ܥܬܝܩܬܐ، ܕܝܪܬܘܬܐ ܐܬܘܪܝܬܐ. ܠܐ ܗܘܚ distracted ܩܐ ܛܘܦܣܐ ܘܪܒܐ ܒܠܓܐ ܐܚܢܢ ܒܕܐܢܝ ܡܢܕܝܢ̈ܐ ܕܗܕܟܐ ܦܪ̈ܨܘܦܐ ܒܬ ܥܒܕܝ ܠܗܘܢ، ܗܕܟܐ ܓܘܓܝܬ، ܒܚܙܝܬܘܢ ܬܠܬܐ ܐܪܒܥܐ ܚܡܫܐ ܦܪ̈ܨܘܦܐ ܝܢܐ ܡܘܝܕܐ ܗܠ ܐܢܝ ܝܢܐ. ܗܠ ܐܢܝ ܟܐ ܗܘܝ ܡܘܝܕܐ ܠܚܕ group، ܘܗܠ ܐܢܝ ܡܚܪܘܒܐ. ܟܠ ܕܘܟܐ ܚܕ group ܒܪܝܐ ܝܠܗ، ܘܠܐ ܝܢܐ ܡܨܝܢ̈ܐ، ܘܝܢܐ ܒܚܝܠܐ، ܘܝܢܐ ܒܪ ܫܘܗܪܐ، ܘܝܢܐ ܒܪ ܫܡܐ. ܐܝܢܐ ܚܕ ܡܢܕܝ ܩܐ ܐܬܘܪܝܘܬܐ ܠܐ ܒܢܝ ܕܘܙ. ܒܚܠܝ ܒܥܕܬ̈ܐ، ܩܕ ܣܒܒ ܥܕܬ̈ܐ ܒܘܫ ܨܦܝܝ ܦܠܚܐ ܝܢܐ. ܒܚܠܝ ܒܫܘܬܐܣ̈ܐ ܐܝܟ ܕܝܢ مثلا، ܩܕ ܝܘܚ ܠܓܢܢ، ܠܐܟܠ ܕܓܢܢ، ܘܒܕܪܝ ܟܐܦ̈ܐ. ܡܣܒܒ ܐܚܢܢ ܒܘܫ ܨܦܝܝ ܦܠܚܐ ܝܘܚ ܡܢܗ. ܩܡܘ؟ ܣܒܒ ܠܐ ܩܕ ܐܚܢܢ ܡܢ ܕܐܢܝ ܒܥܝܚ ܥܒܕܚ competition. ܐܢܝ ܠܐ ܝܢܐ ܠܕܗܘ ܬܘܩܠܐ ܩܕ ܥܒܕܝ competition. ܐܝܢܐ ܐܚܢܢ ܝܘܚ ܗܕܟܐ ܝܘܚ. ܐܝܟ ܐܫܘܪ̈ܝܐ ܝܘܚ، ܐܬܘܪ̈ܝܐ ܝܘܚ، Assyrian ܝܘܚ. ܠܐ ܨܠܚ ܡܢܗ. ܠܐ ܛܠܚ ܗܕܟܐ ܘܗܕܟܐ. ܐܝܢܐ ܐܢܝ ܒܛܠܝ، ܣܒܒ ܐܢܝ ܐܬܝܐ ܝܢܐ ܡܢ ܚܕܟܡܐ ܒܬܘ̈ܬܐ ܠܐ ܝܘܚ ܒܝܕܥܝܐ ܡܐܝܟܐ ܐܬܝܐ ܝܢܐ. ܗܠ ܡܢ ܩܪܒܬܝ ܝܠܗ ܩܕܡܝܐ. ܠܐ ܫܪܟܝ ܗܘܘ ܓܘ ܩܪܒܐ، ܠܐ ܥܒܕܝ ܗܘܘ ܐܘܬܐ، ܐܬܐ ܚܝܬܘ ܠܐ ܥܒܕܝ ܗܘܘ. ܒܕܝ ܠܫܢܐ ܡܪܝܘܚܐ ܝܢܐ. ܡܪܝܘܚܐ ܝܢܐ ܠܫܢܐ ܩܐ ܕܝܢ، ܩܐ ܕܝܘܚ ܢܘܓܐ ܕܣܗܕ̈ܐ. ܢܘܓܐ ܕܣܗܕ̈ܐ. ܐܘܡܬܐ ܐܬܘܪܝܬܐ ܒܢܡܬܝ ܒܬ ܨܦܝܐ، ܒܬ ܗܘܝܐ ܨܦܝܝ. ܐܢܐ ܟܡܐ ܓܗ̈ܐ ܐܡܪܢ ܗܪܙܠ ܚܕ ܦܪܨܘܦܐ ܒܢ ܐܘܡܬܐ ܝܗܘܕܝܐ. ܬܝܘܕܘܪ ܗܪܙܠ ܒܢ ܐܘܡܬܐ ܘܡܘܢܝܚ ܠܗ، ܘܝܣܪܝܠ ܓܢܗ ܠܐ ܝܗܘܐ ܩܝܡܬܐ ܕܡܘܢܝܚ ܠܗ. ܐܝܢܐ ܪܘܣܬܫܝܠܕ ܡܘܟܡܠܐ ܠܗ، ܘܗܠ ܫܩܠ ܠܗ ܩܘܠܐ ܡܢ ܐܢܐ ܦܡܝܠ ܕܪܘܣܬܫܝܠܕ، ܝܠ̈ܐ ܓܘ، ܚܕܟܡܐ ܝܠ̈ܐ ܓܘ ܒܪܝܛܢܝܐ، ܚܕܟܡܐ ܓܘ ܐܝܛܠܝܐ، ܚܕܟܡܐ ܓܘ ܦܘܪܣܝܢ، ܩܕ ܗܘܝܐ finance ܡܘܝܕܠܐ، ܗܝܪܝ ܗܘܘ ܩܐ ܕܐܢ ܐܬܪ̈ܘܬܐ، ܐܦܢ ܕܪܩܘܒܠ ܕܥܘܝܕܠܐ، ܩܕ ܚܟܡܝ ܗܘܘ ܝܗܘܕܝ̈ܐ ܗܘܘ. ܚܪܬܐ ܡܘܩܡܐ ܠܗܘܢ ܝܣܪܝܠ، ܝܥܢܝ ܡܘܟܠܝܐ ܠܗܘܢ، ܚܒܪܐ ܕܗܪܙܠ ܗܘܐ ܠܗ، ܝܣܪܝܠ ܚܕܬܐ، ܐܝܓܗ ܐܚܢܢ ܒܢ ܐܘܡܬܐ ܒܫܩܠ ܐܘܪܚܐ. ܐܬܘܪ ܝܠܗ ܚܝܡܐ، ܐܬܘܪ ܓܪܓ ܐܚܢܢ ܙܐ، ܥܒܕܢ ܐܬܪ̈ܘܬܐ ܓܘܪ̈ܐ، ܡܕܒܪ̈ܢܐ، ܐܢܐ ܪܓܘܟܘܢ ܝܠܕܐ، ܩܐ ܛܘܦܣܐ، ܩܡܘ ܡܟܪܘܢ ܓܘܘܒ ܩܬܝ؟ ܐܢܝ ܟܬܒܢ ܩܬܗ، ܐܢܝ ܓܘܘܒܝ ܠܝ ܡܢ ܐܠܝܙܐ. ܣܒܒ ܡܘܕܝ؟ ܬܩܝܠܐ ܝܢܐ. ܐܗܐ ܟܬܒܐ ܕܟܬܒܚ ܠܗܘܢ ܝܢܐ ܬܩܝܠܐ، ܝܢܐ ܐܝܬܠܗܘܢ ܝܘܩܪܐ. ܘܓܘ ܥܝܪܩ ܒܢ ܐܘܡܬܝ ܟܡܐ ܕܦܠܛܐ ܝܠܗ ܕܝܢ ܝܠܗ. ܐܝܬ ܪܒܐ ܡܢ ܕܐܢܝ ܕܫܘܠܛܢܐ ܕܥܝܪܩ ܥܕܢܐ ܕܐܚܪܝܐ، ܐܠܟܐܛܡܝ، ܓܘ ܒܪܝܛܢܝܐ ܝܗܘܐ، ܓܘ ܟܣ ܡܪܟܠ ܝܗܘܐ، ܓܘ ܦܪܢܣܐ ܝܗܘܐ، ܡܢ ܡܟܪܘܢ. ܒܛܠܒܐ ܝܗܘܐ ܡܢܝܗܝ ܩܕ ܐܢܐ ܒܬ ܥܬܩܝ. ܬܡܐ ܙܘܕ ܐܬܘܪ̈ܝܐ ܗܡ ܦܝܫܝ ܡܘܕܪܐ ܩܐ ܥܝܪܩ. ܒܡܘܕ ܦܬܐ ܒܪܫܚܐ ܝܠܗ ܐܗܐ ܡܢܕܝ ܐܠܟܐܛܡܝ ܒܚܒܪ ܡܚܠܝܢܐ ܕܒܒܘܟ ܥܪܒܝܐ. ܚܘܠܐ ܝܠܗ ܕܩܘܪܕܝܐ. ܡܕܪܝ ܠܗܘܢ ܡܘܩܐ ܫܡܛܝܬܘ ܠܗܘܢ. ܩܡܘ ܪܒܐ control، ܡܨܝܐ ܬܪܝ militias control ܥܒܕܬ ܠܗܘܢ. ܗܠ ܐܢܝ ܕܝܢܐ ܦܝܫܐ ܬܡܐ ܓܘ ܕܘܢ ܛܘܪ̈ܢܐ، ܠܐ ܟܠ ܕܘܢ ܒܙܒܙܐ ܒmachine guns. ܡܘ ܫܒܝܩܬܘܢ ܡܢܝܗܝ؟ ܕܣܢܚܝܪܘ ܡܠܟܝ ܝܠܗ ܘܐܚܪ̈ܢܐ ܐܚܪ̈ܢܐ ܕܝܢܐ ܒܥܒܕܐ. ܠܐ Orient Institute Chicago ܒܕ ܝܗܒܐ ܠܗܘܢ ܩܬܘܟܘܢ، ܠܐ ܒܪܠܝܢ ܒܕ ܝܗܒܐ ܠܗܘܢ، ܘܠܐ ܡܘܣܟܘ ܒܕ ܝܗܒܐ ܠܗܘܢ، ܘܠܐ Louvre ܒܕ ܝܗܒܐ ܠܗܘܢ، ܘܠܐ British Museum، never. ܣܒܒ ܐܚܬܘܟܘܢ ܬܠܚܢ̈ܐ ܕܐܢܝ ܝܬܘܢ. ܣܒܒ ܠܐ ܝܢܐ ܕܐܒܗܬܘܟܘܢ، ܕܝܢ ܝܢܐ ܕܐܬܘܪ̈ܝܐ. ܘܐܢܝ ܩܐ world civilization ܝܢܐ، ܩܡܘ ܐܗܐ ܫܝܢܙܘ ܐܒܝ، ܐܝܓܗ ܕܐܙܠ ܗܘܐ ܠܕܐܢܝ museums، ܗܝ ܡܚܒ ܗܘܐ ܓܘ Louvre ܓܘ ܫܘܠܐ ܕܐܙܠ ܗܘܐ ܡܢܕܝ ܩܕܡܝܐ ܚܙܝܐ section ܕܐܬܘܪ̈ܝܐ. ܕܘܢܝܐ ܥܓܒܐ ܒܝܗ ܒܢܘܬܝ. ܪܓܘܟܘܢ ܝܠܗ ܣܝܠܕܐ ܒܢ ܐܘܡܬܝ ܘܗܠ ܚܘܪܙܐ ܕܒܬ ܐܠܦ ܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.